ດ້ວຍຄ່ະ. ຍ້ອນກັບໄປໃນປີ 2522 ກອງທັບຫວຽດນາມນຳກຳລັງທະຫານຈຳນວນ 14 ກອງພົນ ຫຼື ປະມານ 200,000 ນາຍ ເຂົ້າຍຶດປະເທດລາວ ແລະ ກຳພູຊາ ພ້ອມປະກາດຈະເຂົ້າຍຶດປະເທດໄທດ້ວຍ. ເພິ່ນກໍເລີຍບໍ່ເຂົ້າຂ້າງໃຜ, ຈຳເປັນທີ່ຈະຕ້ອງຜັກດັນພວກແກວນີ້ອອກຈາກປະເທດລາວ, ເພາະມັນເຂົ້າມາຍຶດປະເທດລາວສາມສີ່ແຂວງທາງພາກເໜືອຂອງປະເທດລາວນະ ພີ່ນ້ອງ. ມັນບໍ່ຖືກຕ້ອງໃນສິ່ງທີ່ພວກມັນເຮັດນະ, ຖືວ່າໂຫດຮ້າຍປ່າເຖື່ອນທີ່ສຸດ. ແລະກະສິ່ງທີ່ພວກມັນເຮັດນີ້ ໂດຍສະເພາະເຜົ່າມົ້ງ, ເຜົ່າມົ້ງນີ້ຖືວ່າຖືກພວກມັນເຂັ່ນຂ້າ ກົດຂີ່ຂົ່ມເຫງຫຼາຍທີ່ສຸດ ຫຼັງຈາກທີ່ພວກມັນໄດ້ຮັບໄຊຊະນະ ຫຼືວ່າໄດ້ປ່ຽນແປງລະບອບການປົກຄອງໃນປະເທດລາວນັ້ນແຫຼະ. ເພາະວ່າພວກແກວນີ້ມີຄວາມຄຽດແຄ້ນກັບເຜົ່າມົ້ງ, ເພາະເຜົ່າມົ້ງເປັນຜູ້ທີ່ຕໍ່ສູ້ກັບພວກແກວຢ່າງໜັກໃນຕອນນັ້ນ, ເຮັດໃຫ້ແກວນີ້ຕາຍຫຼາຍໃນປະເທດລາວນະ. ແມ່ນບໍ່? ແກວຈຶ່ງມີຄວາມຄຽດແຄ້ນ ແລະ ມີຄວາມຝັງໃຈ. ພີ່ນ້ອງ, ມັນບໍ່ແມ່ນວ່າຄົນລາວບໍ່ຢາກສູ້ ຫຼືວ່າອີ່ຫຍັງໃດ, ແຕ່ພວກເຮົາຕ້ອງຮຽນຮູ້ ພີ່ນ້ອງ. ໃນອະດີດນະ, ໃນອະດີດນີ້ເວົ້າເຖິງທະຫານ, ທະຫານຂອງພະລາຊະອານາຈັກລາວ ພີ່ນ້ອງ, ເພິ່ນກໍຕໍ່ສູ້ເຕັມທີ່, ປົກປ້ອງຊາດບ້ານເມືອງຢ່າງເຕັມທີ່, ຕໍ່ສູ້ກັບແກວຢ່າງເຕັມທີ່. ເຫັນບໍ່? ນາຍພົນວັງປາວ, ລອງພິມຊື່ໄປດູ, ນາຍພົນວັງປາວ ໃນກູເກີນນະ ເຫັນໂລດ ປະຫວັດຄວາມເປັນມາ. ຕໍ່ສູ້ກັບແກວນີ້ ຄິດວ່າມັນທຳມະດາບໍ່? ເອົາເປັນເອົາຕາຍ ຈົນແກວນີ້ຄຽດແຄ້ນໃຫ້ເອົາແທ້ເອົາວ່າ ກ່ຽວກັບຊາວເຜົ່າມົ້ງ ຫຼືວ່າໃຜກໍແລ້ວແຕ່ເປັນຊົນເຜົ່າຢູ່ຕາມເຂດຊາຍແດນຫວຽດນາມ ຕາມພູຕາມຜານະ, ແກວໂລດຄຽດແຄ້ນເອົາຈົນເຖິງທີ່ສຸດ. ພໍລາວປ່ຽນແປງລະບອບເປັນຄອມມິວນິດໃນປີ 1975 ນີ້ ແກວນີ້ແຫຼະມາເຂັ່ນຂ້າເຜົ່າມົ້ງ, ມາເຂັ່ນຂ້າປະຊາຊົນລາວຢູ່ຕາມເຂດຊົນເຜົ່າຕ່າງໆນະ ຫຼາຍທີ່ສຸດ. ຈົນເຮັດໃຫ້ຄົນທີ່ອົບພະຍົບໜີໄປຢູ່ຕ່າງປະເທດນີ້ ທີ່ເປັນຄົນລາວທີ່ອົບພະຍົບໜີໄປນີ້ ສ່ວນຫຼາຍແລ້ວເປັນຄົນເຜົ່າມົ້ງ ຈຳນວນຫຼວງຫຼາຍອີ່ຫຼີ ພີ່ນ້ອງ.